ଫେସବୁକର ବହୁତ ବଡ଼ ଅପଡେଟ୍ ହେଇଛେ, ଯେନ୍ ମାନେ ବି ପଇସା ନି କମେଇଥିଲେ ସେମାନେ ବି ପଇସା କମେଇ ପାରୁଛନ୍। ଯଦି ଆପଣ ମାନେ ପଇସା ନି କମାବାର, ତାହେଲେ କାଣା କରୁଛନ୍? ଘରେ ବସିକରି କାଏଁ କରବେ? ଭିଡିଓ ମାନେ ହେଲେ ଡାଲ। ଆଉ ଯେନ୍ ଭିଡିଓ ତମେ ବସିକରି ବନାବ, ସେ ଭିଡିଓ ବି ଭାଇରାଲ ହେବା, ଆଉ ସେନେ ମିଲବା ପଇସା ତମକୁ, ଯେନ୍ ଦ୍ୱାରା କି ଫେସବୁକ ଦଉଛେ ଏବେ ପଇସା। ତମେ କାଣା କରୁଛ? ଘରେ ଆର୍ ନାଇଁ ବସନେ ତମେ ଫ୍ରି ଥି, କାହିଁକି ନା ଏବେ ବି ତମେ ଫେସବୁକ ଥି ଛାଡ଼ବ ବୋଇଲେ ଭିଡିଓ, ତମକୁ ମିଲବା ଖର୍ଚ୍ଚା ବାର୍ଚ୍ଚା। ବହୁତ ସାରା ଲୋକ୍ ମତେ କହିଥିଲେ କି ଭାଇ, ଆମେ ବି କାଣା ଫେସବୁକରୁ ଇନକମ୍ କରି ପାରମୁ କେଁ ବୋଲିକରି। ତ ହଁ ଭାଇ ମାନେ, ତମେ ମାନେ ବି ଯେନ୍ଟା କି ଫେସବୁକରୁ ଏବେ ଇନକମ୍ କରି ପାରବ। ଆଉ ତମେ ଯଦି ମନିଟାଇଜେସନ ମାନେ ନାଇଁ ହଉଛେ, ତାହେଲେ ମତେ କଣ୍ଟାକ୍ଟ କର, ମୁଇଁ ଆପଣଙ୍କୁ ଗ୍ୟାରେଣ୍ଟି ହେଲ୍ପ କରମି। ଆଉ ଦେଖ, ଫେସବୁକରେ ବହୁତ ସାରା ଭାଇ ମାନଙ୍କର ଗୁଟେ ପ୍ରୋବ୍ଲେମ ଆସିଥିଲା ମନିଟାଇଜେସନ କଣ୍ଟେଣ୍ଟ ବୋଲିକରି, ସେଟା ବହୁତ ସାରା ଲୋକର ଭାଇ ମାନଙ୍କରଟା ନାଇଁ ଆସେ, ନାକି ଇନଷ୍ଟ୍ରିମ୍ ଆଡ୍ ଆଉ ଯେନ୍ଟା କି ରିଲ୍ସରୁ ଯେନ୍ଟା କି ଅର୍ନିଂ ହଉଥିଲା। ତ ଭାଇ, ସେମାନଙ୍କରନୁ ଯେମାନଙ୍କରଟା ନାଇଁ ଆଇବାର, ସେମାନେ ବେଟର ଥି ଅଛନ୍। କାଏଁଥି ଲାଗି ବୋଇଲେ ଯେମାନଙ୍କରଟା କଣ୍ଟେଣ୍ଟ ମନିଟାଇଜେସନ ଆସିଯାଇଛି ନା, ସେମାନଙ୍କରଟା ବହୁତ କମ୍ ଡଲାର ଯେନ୍ଟା କି ଇନକମ୍ ହଉଛି। ଆଉ ଆପଣଙ୍କର ଯଦି କମ୍ ଡଲାର ହଉଛେ, ତାହେଲେ ଏଇଟା ବିଟା ଟେଷ୍ଟିଂରେ ଯେନ୍ଟା କି ଚାଲିଛେ, ଯେନ୍ଟା ଆପଣଙ୍କୁ ରିଚ୍ ହିସାବେ ଯେନ୍ଟା କି ପଇସା ମିଲୁଛେ ଯେନ୍ଟା କି ଫେସବୁକରୁ। ହୁଏତ ଆଗକେ ଏଟା ସୁଧରେ ହେବା ଆରାମସେ, ଆଉ ପଇସା ବି ବହୁତ ସାରା ମିଲବା। ଏବେ ଯେନ୍ଟା ଆପଣଙ୍କୁ ମିଲୁଛେ ପଇସା, ଏଟା ଯେନ୍ଟା ରିଚ୍ ତରଫରୁ ମିଲୁଛେ, ଏବେ ତ ବହୁତ କମ୍ ପଇସା ମିଲୁଛେ ଭାଇ ମାନେ। ଓ ଆପଣ ମାନେ ବି ଫେସବୁକରୁ ପଇସା କମେଇ ପାରବ। ବହୁତ ସାରା ଲୋକ ତ କେନ୍ତି କେନ୍ତି ଭିଡିଓ ଡାଲୁଛନ୍, ମାନେ ଘରେ ବସୁଛନ୍ କି ଖାବାରଟା ବନଉଛନ୍ କି ବ୍ଲଗ ବନଉଛେ କି ବହୁତ ସାରା କଣ୍ଟେଣ୍ଟ ଯେନ୍ଟା କି ପୋଷ୍ଟ କରି କରି ଫେସବୁକନୁ ପଇସା କମେଇ ପାରୁଛନ୍। ଇ ଜର୍ଣ୍ଣି କି ଆପଣ ମାନେ ଷ୍ଟାର୍ଟ କରି ପାରବେ। ଆମେ ଯେନ୍ଟା କି ଆମର ୟୁଟ୍ୟୁବ ଚ୍ୟାନେଲ ଗୋଟେ ଲଞ୍ଚ କରିଛୁ, ଯେନ୍ଟା କି ଆପଣଙ୍କୁ ଏନ୍ତା ୟୁଟ୍ୟୁବ ଚ୍ୟାନେଲ, ଏନ୍ତା ଆପଣ, ସରି, ୟୁଟ୍ୟୁବ ବୋଲଛେଁ, ୟୁଟ୍ୟୁବ ଚ୍ୟାନେଲ ହିଁ ଲଞ୍ଚ କରିଛୁ। ହେଲେ ସେନେ ଆପଣଙ୍କୁ ବତାଯାଉଛି କି ଆପଣ ଫେସବୁକ କେନ୍ତା ମାନେ ପଇସା କମେଇ ପାରବେ, କେନ୍ତା ପେଜ ଖୋଲି ପାରବେ, କେନ୍ତା କରି ଆପଣ ପେଜ କ୍ରିଏଟ କରି ପାରବେ, କେନ୍ତା ଭିଡିଓ ମାନେ ଅପଲୋଡ କରବେ, କେନ୍ ଟାଇପର ଭିଡିଓ ମାନେ ଅପଲୋଡ କରି କରି ଆପଣ ପଇସା କମେଇ ପାରବେ। ସେଟା ଯେନ୍ଟା କି ସବୁ ମାନେ ଏଇ ଯେନ୍ ଭିଡିଓ ଯେନ୍ ଆସୁଛି, ନେକ୍ସଟ ନେକ୍ସଟ ଭିଡିଓ ମାନେ ଆସୁଛି, ସେ ଦ୍ୱାରା କି ଆପଣ ଲେଭେଲ ବଢ଼ିତେ ଚାଲବା, ସେ ଦ୍ୱାରା ଯେନ୍ ଭିଡିଓ ମାନେ ଆପଣ ଦେଖିକରି ଆପଣ ମାନେ ଜାନି ପାରବେ। ଆପଣଙ୍କୁ ଯଦି ଫେସବୁକରୁ ପଇସା କମାବାର ଅଛି, ତାହେଲେ ଆଗରେ ଆପଣ ଆମ ୟୁଟ୍ୟୁବ ଚ୍ୟାନେଲ ସବସ୍କ୍ରାଇବ କରିଦିଅନ୍ତୁ, କାହିଁକି ନା ସବସ୍କ୍ରାଇବ ନି କଲେ ତମେ ନି ଜାନିବ। ସବସ୍କ୍ରାଇବ କରିଦିଅ, ଆଉ ଭିଡିଓ ଯଦି ଭଲ ଲାଗୁଛି, ତାହେଲେ ଗ୍ୟାରେଣ୍ଟି ଆପଣ ଲାଇକ୍, ସେୟାର, ସବସ୍କ୍ରାଇବ କରିଦିଅ। ଆଉ କାଣା କହେମା ହେତେ ନା, ଆଉ ନେକ୍ସଟ ଭିଡିଓ ଦେଖବ, ସେଥିରେ କିଛି ନୂଆ ଜାନକାରୀ ମିଳିବ ତମକେ ମନକେ। ସେଥିର୍ ଲାଗି ବୋଲି ତମେ ଗ୍ୟାରେଣ୍ଟି ସବସ୍କ୍ରାଇବ କରିଦିଅ। ମିଲମା ଗୋଟେ ଭିଡିଓରେ। ଜୁହାର, ଜୟ ମା ସମଲେଇ।